ເທບ ທຽນໄຊ ເປັນບຸກຄົນໜຶ່ງທີ່ມີຄວາມສາມາດຫຼາກຫຼາຍໃນດ້ານການສະແດງ. ຕະຫຼົກສະໄໝກ່ອນເນຍ ມີມຸກຕະຫຼົກທີ່ເປັນຄລາສສິກມາກໆ, ມີຄວາມສາມາດຫຼາກຫຼາຍ, ຈະຮ້ອງເພງກໍໄດ້, ເລ່ນລິເກກໍໄດ້. ນອກຈາກນີ້ ຄຸນເທບ ທຽນໄຊ ກໍຍັງເປັນຕະຫຼົກໜ້າຕາຍ, ຕະຫຼົກຄົນດຽວທີ່ໜ້າຕາອັບປະລັກ ຂີ້ເຫຼ່, ແຕ່ກັບກາຍເປັນຈຸດເດັ່ນ, ໃຊ້ເປັນຈຸດຂາຍ, ປະກອບກັບທ່ານເປັນຄົນທີ່ມີຄວາມສາມາດ ຈຶ່ງດັງ ແລະ ມີງານສະແດງມາກມາຍ. ທີ່ສຳຄັນກໍຄືທ່ານໄດ້ເປັນພະເອກສະແດງຄູ່ກັບດາລາສາວສວຍຢູ່ຫຼາຍເລື່ອງຫຼາຍຄົນດ້ວຍກັນ. ຄຸນເທບ ທຽນໄຊ ມີຄາແຣັກເຕີຟັນຫຼໍເກືອບໝົດປາກ, ຊຶ່ງກໍເປັນເອກະລັກຂອງທ່ານ. ທ່ານໄດ້ຮັບສາຍາວ່າຕະຫຼົກໜ້າຜີນະຄັບ. ດັ່ງສຸພາສິດໄທທີ່ວ່າ ແຂ່ງເຮືອແຂ່ງພາຍ ແຂ່ງໄດ້, ແຂ່ງບຸນແຂ່ງວາສະໜານັ້ນ ແຂ່ງໄມ່ໄດ້. ສຸພາສິດໄທນີ້ເປັນຄວາມຈິງສະເໝີ. ບາງຄົນໜ້າຕາອັບປະລັກ ແຕ່ກັບໄດ້ເປັນໃຫຍ່ເປັນໂຕ, ຮ່ຳລວຍເປັນເສດຖີກໍມີ. ກໍຢ່າໄປດູຖູກຄົນໜ້າຕາອັບປະລັກກັນເລີຍນະຄັບ. ເຮົາໄປດູປະຫວັດຂອງທ່ານເທບ ທຽນໄຊ ມີຊື່ຈິງວ່າ ທະນູ ສ່ຽງທຽນໄຊ ເກີດເມື່ອປີ ພ.ສ. 2480 ທີ່ຝັ່ງທົນບຸຣີ ແຖວສີ່ແຍກບ້ານແຂກ, ເປັນບຸດຂອງຄຸນພໍ່ທູບ ກັບຄຸນແມ່ມີ ສ່ຽງທຽນໄຊ. ມີພີ່ນ້ອງຮ່ວມພໍ່ແມ່ດຽວກັນສີ່ຄົນ. ການສຶກສາ ມີຄວາມຮູ້ພຽງແຄ່ຊັ້ນ ປ.4 ເນື່ອງຈາກຖານະທາງບ້ານຍາກຈົນ. ເມື່ອສະໄໝຍັງເດັກ, ຊີວິດຂອງຄຸນເທບ ທຽນໄຊນັ້ນຍາກລຳບາກມາກ, ຖານະທາງບ້ານໄມ່ດີ, ເປັນເດັກສະລັມ, ເປັນເດັກເຝົ້າສະພານພຸດ, ຄອຍຮັບຈ້າງເຂັນສາມລໍ້ຂ້າມສະພານພຸດ, ຮັບຈ້າງເປັນຈັບກາງແບກເຂົ້າສານ. ໃນສະໄໝກ່ອນເນຍ ກະສອບປ່ານ ກະສອບລະ 100 ກິໂລກຣາມ, ຮັບຈ້າງເປັນຄົນເກັບບັດຂອງໂຮງໜັງ. ຈາກນັ້ນກໍມາເປັນເດັກຍົກໄຟ ຣີເຟຣຊ ໃຫ້ກັບອັດສະວິນພາບພະຍົນ ຂອງໝ່ອມປຣິມ ບຸນນາກ. ຕໍ່ມາກໍໄດ້ມາຢູ່ກັບຄະນະກາຍະກຳນະຄອນໄທ ໂດຍການແນະນຳຂອງພູນສະຫວັດ. ເມື່ອເລີ່ມມີຊື່ສຽງແລ້ວ ຈຶ່ງໄດ້ໄປເປັນໂຄສົກ ແລະ ສະແດງຕະຫຼົກຢູ່ກັບວົງດົນຕີລູກທຸ່ງຂອງຍົງຍຸດ ທ່ຽວຊັນໄຊ, ສະແດງຕະຫຼົກຄູ່ກັບສຸທຳ ໂຄດຈັກເສນີ, ຄະນະລະຄອນເລ່ຕ່າງໆ, ແລ້ວຈຶ່ງເຂົ້າມາຮ່ວມງານຢ່າງເປັນກິດຈະລັກສະນະກັບວົງດົນຕີພອນກະເສມ ຂອງນະລົງ ລັດຕະນະພອນ ຫຼື ທີ່ໃຊ້ຊື່ໃນການສະແດງໜັງຄື ກົງ ກາງເກງແດງ. ລຸງກົງເລີຍຕັ້ງຊື່ໃໝ່ວ່າ ເທບ ທຽນໄຊ. ການທີ່ໄດ້ເລ່ຮ່ອນໄປກັບຄະນະດົນຕີຕ່າງໆ ກໍທຳໃຫ້ເທບ ທຽນໄຊນັ້ນໄດ້ຮັບປະສົບການທັງການສະແດງ ແລະ ມຸກຕະຫຼົກຕ່າງໆ ຈາກຄູຫຼາຍໆທ່ານ ເຊັ່ນ ກົງ ກາງເກງແດງ, ທວນ ສີແດງ, ບາງເລະ ເປັນຕົ້ນ. ສຳລັບວົງດົນຕີທີ່ເທບ ທຽນໄຊເຄີຍໄປຮ່ວມງານສະແດງດ້ວຍ ເຊັ່ນ ຜ່ອງສີ ວໍລະນຸດ, ກ້ານແກ້ວ ສຸພັນ ແລະ ວົງອື່ນໆ ຈຶ່ງທຳໃຫ້ມີການພັດທະນາຕົວເອງເລື້ອຍມາ, ປະກອບກັບມີຮູບຮ່າງໜ້າຕາບຸກຄະລິກຕະຫຼົກຢູ່ແລ້ວ, ພ້ອມກັບມີພອນສະຫວັນດ້ານຕະຫຼົກດ້ວຍ, ຈຶ່ງທຳໃຫ້ສະແດງຕະຫຼົກໄດ້ຢ່າງມືອາຊີບ, ທຳໃຫ້ມີງານສະແດງມາກມາຍ. ຄຸນເທບ ທຽນໄຊ ເຄີຍເປັນຫົວໜ້າຄະນະຕະຫຼົກສີ່ສີ ປະກອບໄປດ້ວຍ ສີເຜືອກ, ສີສຸລິຍາ, ສີໝຶກ ແລະ ສີເທບ ຫຼື ເທບ ທຽນໄຊ ເປັນຄະນະຕະຫຼົກທີ່ໂດ່ງດັງມາກໃນສະໄໝນັ້ນ, ນັບເປັນຕະຫຼົກຄະນະແລກທີ່ໃຊ້ຜູ້ສະແດງສີ່ຄົນ ແລະ ເປັນຕົ້ນແບບຂອງການສະແດງຕະຫຼົກ. ຫຼັງຈາກເກີດຄະນະສີ່ສີ, ວົງການຕະຫຼົກເມືອງໄທກໍມີຕະຫຼົກຄະນະສີຕ່າງໆ ເຊັ່ນ ສີ່ໂພ ແລະ ກໍຕາມມາດ້ວຍຄະນະເດັ່ນ ດອກປະດູ່, ເດີ ດອກສະດາວ, ດີ ດອກມະດັນ ແລະ ຄະນະອື່ນໆ. ວົງການຕະຫຼົກໄມ່ວ່າຈະເປັນຄະນະໄຫນກໍຕາມ, ລ້ວນແຕ່ຮຽກສຽງຫົວເຣາະ, ສ້າງຄວາມສຸກ, ຄວາມບັນເທີງໃຫ້ກັບຜູ້ຊົມຢ່າງມາກມາຍ. ໃນແຕ່ລະວົງກໍມີງານລົ້ນມື, ຈົນຕ້ອງແຍກຍ້າຍກັນໄປຮັບງານອື່ນເປັນສ່ວນຕົວ ຢ່າງທີ່ຮຽກວ່າ ສາຍດ່ຽວ. ຕໍ່ມາກໍມີຄະນະເຊີນຍິ້ມທີ່ມີໂນ້ດ ເຊີນຍິ້ມ ເປັນຫົວໜ້າ, ເປັນຄະນະທີ່ສ້າງດາລາຕະຫຼົກໄວ້ຢູ່ຫຼາຍຄົນ ເຊັ່ນ ເປັດ ເຊີນຍິ້ມ ແລະ ອີກຫຼາຍໆເຊີນຍິ້ມ. ຄຸນເທບ ທຽນໄຊ ໄດ້ເຂົ້າມາສະແດງໜັງຈົນມີຊື່ສຽງໂດ່ງດັງທົ່ວໄທ, ໄດ້ຮັບບົດເປັນພະເອກໃນໜັງກໍມີຢູ່ຫຼາຍເລື່ອງ ເຊັ່ນ ເສື້ອບໍລິສຸດ ເມື່ອປີ 2522, ເຈມແບນ 007, ກິ່ງທອງໃບຕຳແຍ ຄູ່ກັບ ນວລັກ ຍຸກຕະນັນ, ເປີຈອມເປິນ, ປາຍສະເໜ່ສຸດຫຼໍ່ ຄູ່ກັບ ສຸພັນສາ ເນື່ອມພິລົມ ກໍເປັນທີ່ຮືຮາຢ່າງມາກຂອງວົງການພາບພະຍົນໃນສະໄໝນັ້ນ. ພະເອກໜ້າຕາອັບປະລັກ ແຕ່ໄດ້ສະແດງຄູ່ກັບນາງເອກໜ້າຕາສວຍ ຢ່າງຄຸນ ນວລັກ ຍຸກຕະນັນ ກັບຄຸນ ສຸພັນສາ ເນື່ອມພິລົມ. ນອກຈາກນີ້ກໍຍັງມີເລື່ອງດວງມັນເຮັງ, ເຈັດທະມົນ ແລະ ເລື່ອງອື່ນໆ. ເຮົາໄປດູຜົນງານການສະແດງພາບພະຍົນຂອງທ່ານນະຄັບ. ມີຜົນງານສະແດງພາບພະຍົນຈຳນວນມາກກວ່າ 107 ເລື່ອງ. ເລື່ອງແລກທີ່ສະແດງກໍຄື ຫາດຊາຍແກ້ວ ເມື່ອປີ 2515. ເລື່ອງສຸດທ້າຍທີ່ສະແດງກໍຄື ເລື່ອງສອງຕະກູນດິບ ປີ 2531. ລວມໄລຍະເວລາທີ່ຢູ່ໃນວົງການສະແດງພາບພະຍົນ 17 ປີ. ຊ່ວງທີ່ມີງານສະແດງມາກທີ່ສຸດ ຖືວ່າເປັນຊ່ວງທີ່ດັງມາກໆຂອງເທບ ທຽນໄຊ ນັ້ນກໍຄືລະຫວ່າງປີ 2516 ໄປຈົນເຖິງ 2524 ມີພາບພະຍົນດັງໆຫຼາຍເລື່ອງທີ່ຄຸນເທບ ທຽນໄຊ ຮ່ວມສະແດງຢູ່ດ້ວຍ ເຊັ່ນ ແມ່ນາກພະໂຂນງ, ໄອ້ໜວດເຫຼັກ, ພະຍັກຮ້າຍ 191 ເປັນຕົ້ນ. ຄຸນເທບ ທຽນໄຊ ແລະ ທີມຕະຫຼົກສີ່ສີ ໄດ້ປະສົບກັບອຸບັດຕິເຫດລົດຂວ້ຳ ສີສຸລິຍາ ຕາຍຄາທີ່ ອັນຖືເປັນປະຖົມມະບົດແລກຂອງການສິ້ນສຸດ ການສິ້ນສະຫຼາຍຂອງຄະນະຕະຫຼົກສີ່ສີ. ເມື່ອສີເຜືອກ ສີສຸລິຍາ ແລະ ເທບ ທຽນໄຊ ເດີນທາງດ້ວຍລົດຈີບແລນໂຣເວີ ເພື່ອໄປສະແດງໃນງານປີໃໝ່ ປີ 2518 ທີ່ອຳເພີວາລິນຊຳລາບ ຈັງຫວັດອຸບົນລາຊະທານີ. ໃນຂະນະທີ່ລົດວິ່ງໄປຕາມຖະໜົນສາຍໂຊກໄຊ ເດ່ນອຸດົມ ຫ່າງຈາກອຳເພີວາລິນຊຳລາບປະມານ 30 ກິໂລເມດ, ລົດຈີບຊຶ່ງມີສີສຸລິຍາເປັນຜູ້ຂັບ ໄດ້ເສຍຫຼັກລົງໄປຂ້າງຖະໜົນ, ຍັງຜົນໃຫ້ສີສຸລິຍາ ຊຶ່ງເປັນພົນລະຂັບຕາຍຄາທີ່, ສ່ວນສີເຜືອກໄດ້ຮັບບາດເຈັບສາຫັດ. ຄຸນເທບ ທຽນໄຊ ຜູ້ດຽວເທົ່ານັ້ນທີ່ປອດໄພ. ຫຼັງຈາກນັ້ນ ສີເຜືອກທີ່ຕ້ອງນອນທຸກທໍລະມານມານານ ເພາະເປັນອຳມະພາດ ຫຼັງຈາກທີ່ເກີດອຸບັດຕິເຫດໃນຄັ້ງນັ້ນ ກໍໄດ້ເສຍຊີວິດໃນເວລາຕໍ່ມາ ຫຼັງຈາກເກີດອຸບັດຕິເຫດໄດ້ປະມານສັກ 6 ເຖິງ 7 ປີ. ຄຸນເທບ ທຽນໄຊ ເສຍຊີວິດເມື່ອວັນທີ 4 ມີນາຄົມ ປີ 2537 ດ້ວຍໂລກຫົວໃຈລົ້ມເຫຼວ. ຕໍ່ມາໃນປີ 2551 ສີເໝືອກກໍໄດ້ເສຍຊີວິດລົງດ້ວຍອາການຫົວໃຈວາຍ ດ້ວຍໄວ 71 ປີ. ຖືເປັນການປິດຕຳນານຕະຫຼົກສີ່ສີ. ຂອບຄຸນທີ່ຕິດຕາມຊ່ອງພາຈະເລີນ. ສະຫວັດດີຄັບ.